ມາ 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 ລົງມືຈ້າ ລົງມື. ເອົາເລີຍຈານໜຶ່ງ ເອົາລະສອງແມ່ລູກຫຼິ້ນໂທລະສັບ ສອງວົງຈ້າ. ເຂົາບໍ່ກິນດອກພວກ ມື້ງ່າຍເດ້ ບໍ່ເຮັດນາກໍໄດ້ພວກ ແນວນັ້ນບໍ່? ຊື້ບັດເຕີມເງິນເຂົາ. ເດ້ ຈະມາທົ່ວດິນໃນຄຸກເຮົາ ໄດ້ດີເນາະ. ມາພີ່ນ້ອງມາ ມາເດີລຸງນົນ ມາເດີພີ່ນົນເດີ. ມາ ມາຈ້າ ສະຫວັດດີຄ່ະ. ກິນແບບທະຫານ ເອົາບ່ວງມາອີກແນ່ ບ່ວງເບິດບໍ່? ຕັ້ງບໍ່ພໍ. ນີ້ ນີ້ ນີ້ບ່ວງນຳລະ. ພີ້ຢູ່ນີ້ ເຢັນຫຼາຍເງິນນີ້ ໄປອາຫານແລ້ວນີ້ນະ. ໃຜເຫັນຕີນເລີຍລະບ່າວບໍ່? ເອົາປາລາບ່ວງໃຫ້ຄູ່ຢູ່ ເອົາ ພໍຢູ່ກະປິ ເອົາຈານອີກບໍ່? ເອົາອີກບໍ່? ເອົາມາແມ່. ເຫັດສອງໂຕມັນກໍບໍ່ໄດ້ໜ້ອຍເດີ ເຫັດທົ່ວໄປມັນກໍຫຼາຍຢູ່ຄືເກົ່າ ໄປຮອດຊື້ຂອງຊື້ຂາຍຕື່ມກໍໄປອີກຫຼາຍອີກ. ເອົາເລີຍ ເອົາເລີຍ ແບ່ງແຈ່ວມາໃຫ້ບ່າວກີ້ແດ່. ໄປໃຊ້ກະປິນະ ກະປິເອົາ ມາ ນັ້ນແຫຼະ ຢູ່ພຸ້ນບໍ່ ຫາຢາທີ່ເອົາ. ເຮືອປີ້ງຈ້າ ເຮືອປີ້ງ. ທາງໄປຢືນພຸ້ນບໍ່ ໄປນັ່ງພີ້ ຄຸຍຈັກບາດມັນກັນນະ ມັນໄກເດ້ ເຜັດອອກຫູນີ້ນະ. ເລີຍ ເຍົາເຂົ້າມາ. ເອົາພິກມາລີບໍ່? ເລີ່ມບໍ່ເຖິງ ບໍ່ ພິກ ບໍ່ນະ ຍ້າຍມາແຕ່ພຸ້ນ ທາງເໜືອພຸ້ນເດ້ ພິກອຳລາດ ນ້ອງນະ ມາພິກນະ. ກະດຽວມາພິກມາລີຈັກດ່າທ່າເລີຍເດ້. ໂອ້ຍ ພິກເອົາໃສ່ຈານ ບໍ່ແມ່ນຂອງອັນນັ້ນເດີ ຂອງຂ້ອຍນີ້ ເຂົາຈັກດ່າປາລີນັ້ນ ຈັກດ່າຜູ້ອື່ນ. ພິກອັນຜົວມາມື້ເຊົ້ານີ້ນະ. ຄືລາວກໍບໍ່ຢາກດ່າລາວເດ້ ນີ້ຄ່ະ ປາລີນີ້ເອົາມາ ຈັກແລ້ວ ອ້າຍກະຈົມ ມັນຫ່ຽວ ຫົດນ້ຳກໍຫ່ຽວຢາກຕາຍແລ້ວ. ນີ້ຄ່ະ ປາລີ ຂ້ອຍຈົນຢາກນະ. ຕົວດິນມັນຍັງໄດ້ກິນ. ນີ້ຄ່ະ ຫົດຈົນໄດ້ແຫ້ງຫ່ຽວ. ນີ້ບໍ່ ຫັ້ນແຊບອີ່ຫຼີ. ມັນວິດນ້ຳໝອກເນາະ ແຕ່ເຂົ້ານ້ຳໝອກ. ຫູຜ້າ ຫູຜ້າໄວ້ແລ້ວ ບັກພິກເປັນໜ່ວຍ. ເພິ່ນຈັ່ງວ່າອຳມາລາບໍ່ເຄີຍດ່າ ໝາກພິກຄືເຜັດກະແຍງຕາຍແທ້. ໂອ້ຍ ໝາກພິກຍ້າຍມາແຕ່ພຸ້ນເດ້ ຈັ່ງວ່າ ຕອນແມ່ໂຄຈົກນະ. ສະຫວັດດີທຸກຄົນ ທາງນີ້ ທາງນີ້ກະ ສະບາຍດີພີ່ນ້ອງ ມາເດີ ມາເດີ. ມັນກົງໃໝ່ເປັນມາກິນ ຍັງບໍ່ ບໍ່ກິນບໍ່? ຍອມຮັບວ່າມັນໂພນ ເອົາໄປກິນແຫຼະເນາະ ຕາຍບໍ່ ແຊບໂພນ. ເປັນຈາລີນີ້ກຸ້ມອີ່ຫຼີ ໄດ້ກິນເປັນ 20 ຄົນ. ໄດ້ກິນກັບ ນີ້ເຈີຈານມາໃຫ້ໜ້າໃຈເຂົາ ເມຍສ້າງກັບຍາດສ້າງ. ໄດ້ກິນທັງເຈົ້າຂອງເປັດ. ເອົາບໍ່ຈານນີ້ ບໍ່ ໄດ້ແລ້ວ. ອ້ວນ ອ້ວນ ອ້ວນນີ້ເອົາ ເຂົ້າໜັງນະ. ເຂົາບໍ່ໄດ້ກິນເຂົ້າພໍຄ່ຳເດີພີ່ນ້ອງ ເຂົາກິນຢູ່ເຮືອນ. ແລ້ວເລືອດແປ້ງເບິດແລ້ວ ເອີ້ນເດີ. ເບິດກໍບອກໃຜແລ້ວໄປເອົາ. ເລືອດງົວ ພໍ່ເມືອງຊິເຮັດນີ້ ມັນນອນຕະຫຼາດ. ເລືອດແປ້ງເອົາ ອັນນີ້ກິນເລືອດແປ້ງ. ຕູດຫຍັງຍາຍລີ ແມ່ຂ້ອຍມັນຈະກະດູກ. ຂ້ອຍກໍກິນກະດູກຄືກັນນັ້ນແລ້ວ. ຊີ້ນມັນບໍ່ ລະບ່າວຊິກເບິດ. ຊີ້ນມັນເຕັມຈານເລີຍ. ຢາກຄວງແດ່ຢູ່ເນາະ ຂາຍກໍຂາຍໃຫ້ໝູ່ ແລ້ວຍັງເອົາກະດູກໃຫ້ໝູ່ກິນ. ຍັງບໍ່ໄດ້ກິນ ປີ້ງຈັກຕອນກິນນະ. ເປັດສອງໂຕນະໃສ່ມັນ ພໍ່ໃຫຍ່ໄທກິນຜູ້ດຽວເບິດ. ໝາກິນນຳໃດ ໂດ ໂຄດຢູ່ເຈົ້າຂາໃສ່ ໝາຢູ່ໃກ້ ບາງທີວ່າບໍ່ກິນເອົາຍັງເຫຼືອກິນບໍ່ກ້າ. ເພື່ອຈະຫອມເຊີມໜ້ອຍ. ໂອ້ຍ ມາພຸ້ນ ເພິ່ນບອກບໍ່ໃຫ້ຕັດນີ້ນະ ນີ້ ຢາກໃຫ້ຕັດ ຢາກໃຫ້ມັນປົ່ງໄມ້ນີ້. ໂອ້ ມັນຍັງເຫຼືອ ມັນກຳລັງອັນນະ ກຳລັງ ໃຊ່ ເອົາ ກໍຍັງວ່າມັນກິນແລ້ວແລ້ວ ມັນບໍ່ຈະມັນຕອບຢ່າງນີ້ ບອກແລ້ວກໍແມ່ນເລາະພຸ້ນເຈົ້າກໍງາມຢູ່. ບັກຕົວນີ້ມັນຂົ້ວເພິ່ງເພິ່ງ ມັນເໝັນອັບນະ. ວ່າຄົນຖືກັນຝົນຕົກ. ມັນຕ້ອງອັບບໍ່? ເອີ ມັນຕ້ອງອັບແລ້ວຕົວດິນນະ. ເອີ ທັງຄົນທັງຄົນທັງຄົນ. ປ້າຍັງພັກບໍ່ແລ້ວ ເປັນແຜ່ນນີ້ເດ້ ແລ້ວພັກກ່ອນ. ມັດໄວ້. ລຸນເລືອກກິນມາແດ່ເດີ ຍາຍລຸນ. ຄືຫວານໆ ມັນໆ. ຢ່າເອົາມາແຕ່ກະດູກຫຼາຍ. ເອົາ ເອົາ ເອົາ. ມັນລະບໍ່ມີດິນ. ອັນນີ້ ແຫ້ງ ຕົວນີ້ຊິແຫ້ງອີ່ຫຍັງ. ໃສ່ກະດູກເນາະ. ຂອງເຂົາປີ້ງກະດູກເນາະ ຊີ້ນເພາະວ່າຊອຍເບິດເລີຍ. ຊີ້ນນີ້ໃຊ້ຊອຍເຕັມຈານ ຊິມາຫາຊີ້ນ. ບໍ່ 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 ຂອງເປັດກໍມີແຕ່ກະດູກ ຍັງຂາຍໃຫ້. ທັງນັ້ນເລີຍ ເອົາໄປແລ້ວ ເພິ່ນລະກິນຈົນເບິດ. ບໍ່ ເປັດລາວລະເປັດເພື່ອສຸຂະພາບ ເປັດບໍ່ມີໄຂມັນ ແລະກໍບໍ່ມີເນື້ອພ້ອມ. ຈັກບໍ່ເຄີຍກິນ. ແຕ່ເປັດຂາດສານອາຫານ. ມັນອຶດທຳ. ຄັນແບບນີ້ນະ ຈັບກໍຍາກແລ້ວເນາະ ຢ້ານບາດມືສັນຫຼັງມັນ. ເອົາ ເປັດລະບໍ່ຄ່ອຍມັນອີ່ຫຼີເດ້. ບໍ່ກໍເອົາໄປເຄື່ອງ. ເອົາຢູ່ນ້ຳແຂງ. ຈະເປັນມາຫາ ມັນບໍ່ແບ່ງໃຈ ແຕ່ເປັນເນື້ອຕໍ່ ເຫຼືອຢ່າງດຽວ ໝາກຕົວນີ້ຕົກອັບ ຫຍັງຄືບໍ່ໄດ້ບັດຫ້ວຍ. ໄປຊື້ສອງ ເອີ້ນວ່າເບິດອາຍຸ. ຢ່າງອື່ນແຊບເບິດ. ກິນແລ້ວລຳວົງບາດນີ້ສູ ບໍ່ແກ້ກູລະບໍ່ໄດ້ ໃຫ້ເມຍຊ່າງເຕັ້ນລຳວົງ. ຄັນຢາກຈັບ ຄັນຢາກຈັບອັນເງິນຊ່າງ ຄັນຢາກຈ່າຍເງິນ ຄັນຢາກຈັບເງິນຜົວ. ດຽວມາລາວບໍ່ໄດ້ສໍ້ ຈັ່ງໃດກໍເງິນເຂົ້າກະເປົາລາວຢູ່ແລ້ວ ລາວວ່າ. ລາວມານັ່ງເຝົ້າແຕ່ເວັນ. ບໍ່ ຄັນປ້າແພງບໍ່ເຕັ້ນຄູ່ກັບລຸງເລີນ ຢ່າໃຫ້ລາວເດີ. ລາວຮູ້ວ່າເງິນຊ່າງອອກມື້ນະ ມັນເຝົ້າ. ໂອ້ຍ ຂ້ອຍແຮງຊິເລີຍພວກເຈົ້າອີກ. ບໍ່ ຫຼາຍກໍຢ່າ ບໍ່ໃຫ້ ບໍ່ເຕັ້ນ. ໂອ້ຍ ບໍ່ໃຫ້ກໍບໍ່ເອົາ. ຂອງລາວນີ້ເນາະ ໃຫ້ 1,100. ຈັດຮອບພິເສດໃຫ້ເລີຍ. ລາວບໍ່ເອົາ. ໃຫ້ 1,100 ໃຫ້ 1,100 ກໍບໍ່ເອົາ. ໃຫ້ເປັນໝື່ນລາວກໍບໍ່ເອົາ. 1,100 ກໍຂໍເອົາແຕ່ເງິນ. ຍ່າງຊື້ກໍບໍ່ໄດ້. ບໍ່ຈັກນຳລາວ ຕົບມືລາວຍັງຕົບບໍ່ໄດ້. ຍ່າງໄດ້ຢູ່ ລາວກໍເວົ້າບາບລາວ. ເອີ ຍ່າງໄດ້ຢູ່. ຍ່າງກໍຍ່າງບໍ່ໄດ້ ມັນຈະໂພດໄດ້ຢູ່. ຄັນບອກລາວວ່າ ຄັນເຈົ້າບໍ່ເຕັ້ນນີ້ ໃຫ້ລຸງເລີນປານີ້ ຫ້ວຍ ເຕັ້ນໄວຂະໜາດ. ໂອ້ຍ ເຊີນ. ເຊີນອີກແລ້ວ ຊິເວົ້າຈົນຄາບໍ່? ບໍ່ແມ່ນພໍ່ໃຫຍ່ຊ່າງໄດ໋ ຄັນໃຫ້ເຕັ້ນຄືລາວບໍ່ເຕັ້ນ. ອັນໄດ້ເງິນນະໄວ້ ບໍ່ເປັນກໍຊິເຕັ້ນ. ເຕັ້ນບໍ່ເປັນ ຍົກແຂນຂ້າງດຽວ. ນີ້ ຄັນໃຫ້ລາວເຕັ້ນນະບໍ່ຍາກ ຍ່າງໄປຮຽງລາວ ມາວ້າວ ທັນຫົວເຕັ້ນໂລດ. ແລ້ວຫົວປັບເລີຍ. ເອີຍ ຟ້ອງອຳມາລາເດີນະ. ແຕ່ບັກຕາບອດກໍຍັງເຕັ້ນຂຶ້ນຫຼັກໃຕ້ໄວ້ ເພິ່ນຍັງວ່າມາໂວ້ ໜີນະກະ. ໂອ້ຍ ນິທານຊື່ໆ ຄັນແທ້ນະ ພໍ່ເອົາອັນ ເຂົາປ້າອັນນີ້ໄປເຮັດນິທານນະ ມາໂວ້ມາແລ້ວດຶງເມຍລົງແຕ່ລະຫົວນະ. ຂອງເຕັ້ນຂຶ້ນບໍ່? ດີໃຈນຳແມ່ໃຫຍ່ອຳມາລາພີ່ນ້ອງ ເຮືອນເພິ່ນແລ້ວແລ້ວ. ແລ້ວແຕ່ຍັງຂຶ້ນບໍ່ໄດ້. ແລ້ວເຄິ່ງໜຶ່ງ. ແລ້ວເຄິ່ງໜຶ່ງ. ແລ້ວແຕ່ບໍ່ທັນສຳເລັດລູກ. ເຄິ່ງໜຶ່ງໄດ໋ ມັນຍັງຫຼາຍຂັ້ນຕອນຢູ່. ໂອ້ຍ ຍັງປູກະໂລ. ບາດນີ້ມີແຕ່ແນວແພງໆ ຕີເພດານ ກະຈົກ ແພງໆ ບາດນີ້ນະ. ໃສ່ກະຈົກກໍບໍ່ທຳມະດາ. ບໍ່ ກະໂລນະບໍ່ປູກະຢ່າ ຊື້ເອົາແບບເປັນຜ້າບ່ອນເຂົານັ້ນນະມາຕິດເອົາ. ມັນແພງກວ່າໝູ່. ຄັນເຈົ້າບໍ່ມັກໃນ 2-3 ປີ ກະຈົກມັນໄດ້ບໍ່ບາດລະ 3,000 ນະ. ຕິດເອົາໄມ້. ມັນເວົ້າ 3,000 ສອງແບບ. ລີໄດ໋. ຂະບວນແມັດ 50 ກໍຍັງ 3,000. ອັນນີ້ກໍໄດ້ຄືກັນ. ອັນນີ້ເຮົາຖາມມາແມັດ 50 ມາ 2,500. ແລ້ວເຮົາປ່ຽນໄດ້ຕະຫຼອດເດ້ ປີໜຶ່ງ 2 ປີເຮົາກໍປ່ຽນໄດ້. ເລື່ອງຕຸກບໍ່? ບໍ່ ຜູ້ໃດຜູ້ລະອັນ 3,000. ແມ່ນ 50 ຕົວເນາະ. ຈັກ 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 ເອີ ລາວເວົ້າເອົາໄວ້ຈັກ. ເສຍມັນກໍບໍ່ໄດ້ແລ້ວ ຍັງຢູ່ໃສຢູ່ ຫຼາຍເນາະ. ເອົາ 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 ເອົາໃສ່ມັນຫຼາຍ. ເຕົາກໍໃຊ້ລີ້ນໃໝ່ ເຂົາມາໃຫ້ຍ່າງຕໍ່ເຈົ້າ ເຕົານີ້ ເຂົາເລີຍຍ່າງ ຖ້າຝົນຕົກກໍຈຸ່ມເຂົ້າຕາລ່າງໄວ້ນະ. ໂອ້ຍ ລາວກໍຊິປາຄົນທຳເນາະ. ເອົາ ໃຫ້ເຂົາ ຂອງເຮົາຍັງຄົນທຳ ແນວນັ້ນບໍ່ ບໍ່ໄດ້ຢ້ານນີ້. ອີຫຍັງນະ? ຍົກເຕົາມາຊອດ ຈານນີ້ໄດ້ກິນແລ້ວ ໄປວາງຢູ່ເດີ່ນບໍ່ ໃຫ້ພົ້ນທຳ. ເອີ ອາທິດໜຶ່ງຍັງບໍ່ຕົກຝົນ. ໃຫ້ພົ້ນທຳ ເຈົ້າບໍ່ກິນເຂົ້າ ເຈົ້າກະດູກຫຼາຍ. ມັນຊິຄືຍາຍມາ ບ້ານເຂົາແລ້ວ ເອົາແຍງໄປປົກໄວ້ ຢ້ານຝົນຮຳ ຢ້ານເຂົ້າມັນໄຫຼໂຮມກັນ. ແລ້ວຝົນຍັງບໍ່ຕົກ. ໂອ້ຍ ລະວັງມືດມາຮອດຫຶມ ເປັນແນວນັ້ນແຫຼະ ຝົນຍັງບໍ່ຕົກ. ໜີໄປທາງໃໝ່. ທຳໄມເຂົາບໍ່ ເຫັນເຂົາແພງເອົາໄປປົກເນາະ. ແຕ່ວ່າເຂົາຄືເອົາແຍງໃສ່ ເຂົາວ່າ ເພາະວ່າເຂົາເອົາອັນກ້າຫຍ້າ ເຂົາເອົາປູແລ້ວເຂົາຫວ່ານເຂົ້າຕິວ່າ ໄອ້ທີ່ເຂົາຄິດນັ້ນ ຍາຍລຸນ ດຽວວ່າເອົາລົງປູກພືດນະ ບໍ່ໄດ້ແທງປູກເລີຍ. ມັນຢ້ານກ້າບໍ່ໂຮມບໍ່? ປີໜ້າລະຫວ່ານຢູ່ໃນເຮືອນເດີ ມັນຈັ່ງບໍ່ຮຳ. ເພາະວ່າຊິເອົາແຍງປູກພືດ ເພິ່ນລືມ. ຄືບໍ່ລອງເບິ່ງຊະ? ວ່າຊິລອງແລ້ວມັນລືມ. ເວົ້າໃຫ້ກັນຍາກກ່ອນອື່ນ. ມັນບໍ່ໄດ້ຍາກແລ້ວ ຊິກໍເຫັນ ແຕ່ວ່າຮາກມັນສອດລົງພື້ນແຍງ ເຈົ້າເພື່ອຈິໄປຍົກ ໂອ້ໂກຍ. ຂ້ອຍກໍວ່າຢູ່ ຄື ຂ້ອຍເຫັນຫຍ້າແຕ່ດຶງນະ ມັນບໍ່ໄດ້ຍາກໃດ. ຢ່າເວົ້າ ແມ່ນຫຍ້າແຕ່ເຈົ້າເຮັດປີດຽວຫຼາບເລີຍນະ. ປີທີສອງ ຄັນຜ່າຢາງນະ ຂ້ອຍເຊື່ອອີ່ຫຼີ ຄັນຜ່າຢາງນະ. ມັນກໍກ້ອນຢູ່ເທິງ. ເອີ ຄັນບັກຜ່າແຍງນີ້ເອົາໂລດ. ໃຫ້ຄິດເບິ່ງ ເຮົາໄປໃສ່ແຖວຄັນນານະ. ຕາຂ່າຍແຜ່ນແບບພວກເຂົາປູກຜັກປູກຫຍ້ານະ ຕົວນັ້ນນະໄດ້ ຕົວເຂົາປູກຫຍ້ານີ້ເປັນແຜ່ນເປັນແຜ່ນ ຮາກມັນກໍບໍ່ລົງ. ເອົາ ກໍມີໄດ໋ ພວກອັນນີ້ ພວກລົດດຳນາມັນກໍໃສ່ນັ້ນແລ້ວ. ແມ່ນ ກໍນັ້ນແລ້ວ ກໍງ່າຍ. ມັນກໍລົກໆເປັນແຜ່ນ ໃສ່ລົດດຳນາ. ໃຊ່ ຄຳດີເວົ້ານະ ມັນວ່າງ່າຍ ມັນວ່າ ງ່າຍນັ້ນ. ມີຈອກໃຫ້ເລີຍ ກ້າຢາກລົກງ່າຍ ເພິ່ນວ່າຢາກໃສ່ຕາຂ່າຍ ໃສ່ຕາຂ່າຍຍັງໃສ່ອັນນີ້ ຕົວເຂົາເຮັດນາດຳ ເປັນຜາຄືເຂົາປູກຫຍ້າ ຄືດຳນາ. ເມືອແລ້ວບໍ່ ພໍ່ໃຫຍ່ໄຂ? ອີ່ມກໍເມືອແລ້ວລາວ ເງິນກໍໄດ້ເນາະລູກໄຜ. ຮະ? ມັນຍາກເດີ ມັນຕົກ ສວຍເທົ່ານັ້ນແລ້ວ. ຍາກແລ້ວ. ກະຫຼືວ່າຊິແບ່ງເງິນໃຫ້ກໍພາກັນເມືອ ໄດ້ໄປຖ້າ ເຈົ້າມາແມ່. ອາຍຸກໍຈັບເປັນມາອີກຕົວໜຶ່ງແຫຼະ. ຍອມ ມີແຕ່ເອົາເດີສາມໂຕ ມັນແລ່ນນຳກົ້ນມັນເລີຍ. ແລ້ວໂທບອກເຈ້ຕ້ອຍເດີ ຕະຫຼິວເມືອແຕ່ເຫິງແລ້ວ ມັນໄປໃສວ່າຈະມາຊູບບັກຍິງ ຄືບໍ່ເຫັນ. ຕາຍເລີຍ. ປະເບິດບໍ່ຢູ່ພຸ້ນນະ. ບໍ່ ໄດ້ຍັງນະ. ທ່ານກະໂທໄປເບີເມຍມັນນະວ່າ ເຮີ້ຍ ມຶງມາແລ້ວ ກະເຮືອນຊານນະ ມຶງຕາຍເລີຍ. ກົກຫູເນົ່າເລີຍອະ. ໃຜວ່າຢ່າຖືກສັນຟ້າ. ເງິນ ອັນນີ້ ມາເອົາ ມາດູ. ອີ່ມບໍ່? ອີ່ມ. ຍັງເຫຼືອອີກຢູ່. ຕອບເລີຍ ຢ່າມາແຫ້ງກະດູກນີ້ວ່າອີ່ມ. ໂອ້ຍ ປີ້ງກໍບໍ່ໄດ້ກິນນຳໝູ່. ມີແຕ່ແຫ້ງກະດູກບໍ່? ແລ້ວວ່າຈີນນັ້ນກັກແນ່. ຍັງເຫຼືອເທົ່ານີ້ ບໍ່ເບິດຈ້າ ສອງໂຕ. ເທື່ອໜ້າຊິສັ່ງໂຕດຽວເດີບັດນີ້. ດຽວຄິດ ມັນກໍຄັກອີ່ຫຼີ ສະແດງວ່າຜູ້ລ້ຽງກໍເຕັມໃຈລ້ຽງອີ່ຫຼີເນາະ ແຊບອີ່ຫຼີ. ໃຫ້ລ່ຳໃຫ້ລວຍເດີ ບໍ່ໃຫ້ຊ່ວຍຈັກເທື່ອ ຖືກເລກຖືກຫວຍລາງວັນ. ມື້ໜ້າລ້ຽງອີກເດີບໍ? ລອບໜ້າ ກິນແດ່ປີກມັນຫາຍຊັ້ນເລີຍ. ລອງຊິ ອັນລາວຈະເອົາງົວກັບເບືອຂຶ້ນເຮືອນລາວເບືອ. ລອບໜ້າເອົາງົວເດີ ແມ່ເຖົ້າລາບອກໄປເວົ້າ. ອີສອບເງິນອີສອບທອງເດີ ເຂົາຊິວ່າ. ເອົ້າ ຄືບໍ່ເຫັນມັນ ບໍ່ແມ່ນເສັດແລ້ວບໍ່? ໂອ້ຍ ໄປເຂົ້າຮົ້ວເຮືອນເຂົາໄລ່ທຸນຍິງເຕັ້ນໂດດເຕັ້ນດົງຢູ່ມັນ. ຕິດຕໍ່ນຳອີຫຍັງ ອີບ້ານອັນນີ້ ມັນຢາກໄດ້ສອງວົງບໍ່? ເອີ ມັນຢາກໄດ້ສອງວົງ ໄປຕິດຕໍ່ນຳອີທິບເດີ ມັນລະບໍ່ນີ້. ເອົາມາໂຄສະນາແຖວນາຫ້ວຍປາກຢູ່ ມັນວ່າ 3 ລ້ານກໍໄດ້. ເອົາສອງວົງໂລດ. ມັນເວົ້າ 15 ລ້ານ ບ່າວອອນນະວ່າເອົາສອງວົງເດີ ໂອນໄປບ້ານນ້ອຍໄດ້ວົງໜຶ່ງ. ຄັກແລ້ວ ຄັກແລ້ວ ໂພດເນາະ. ຜູ້ນີ້ອຳມາລາຂາຍບ້ານຈ່າຍໝໍລຳ. ຕິດຕໍ່ງານກັນອີກທີ. ຈັບໄດ້ບໍ່ເນາະ? ບໍ່ ເປັນເຮືອນອຳມາລາເດ້ ເອົາສອງວົງ ວົງນັ້ນຕັ້ງທາງເຮືອນລຸງເລີນ ວົງນີ້ຕັ້ງທາງນີ້. ຢ່າຕັ້ງຫັນມາໃສ່ທາງເຮືອນເຮົາແລ້ວ ເຮົາລັກໄດ້. ດຽວກະເບື້ອງມັນຊິປູ. ໂອ້ຍ ຕົ້ນໄມ້ແລ້ວ ຕົ້ນໄມ້ແລ້ວຊິຕາຍເບິດ. ແມ່ນຄວາມຕົ້ນໄມ້ກໍຊິຕາຍເບິດເນາະ ບໍ່ໄດ້ເຫຼືອ. ໂອ້ຍ ເວົ້າຖືກ. ຕາຊີກໍໄປນັ່ງຄ້ຳຄາງຢູ່ໜ້າຮ້ານ ແລ້ວນ້ຳລາຍເຫີຍຍືດໆ. ເຈົ້າຈັກເຫັນນຳເຂົາຫຼືບໍ່? ບໍ່ຄ້ຳເລີຍ ມີແຕ່ເອົາປາກຄາບເງິນໄປຮ້ອຍດຸດຢ່າງດຽວ. ບໍ່ເຫັນມັນກໍເອົາລົງເຟສເນາະຊິ. ດຸດເຂົ້າທາງໃດ ທາງລຸ່ມຫຼືທາງເທິງ? ໂອ້ຍ ດຸດເບິດຫັ້ນແຫຼ້ວ. ທາງໃດກໍໄດ້ລາວວ່າ. ພີ່ນ້ອງຈ້າ ມາລາພາຈາກກັນເດີຈ້າ. ກ່ອນອື່ນຂໍຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຂອບຄຸນອ້າຍເອື້ອຍເບິດສູ່ຜູ້ສູ່ຄົນເດີຈ້າ. ສະຫວັດດີຄ່ະ. ກຳລັງຕຽມໄກ່ ກຳລັງຕຽມເປັດ. ບໍ່ຍາກດອກ ໃນຄໍລາວຍັງເຫຼືອມຢູ່ ເຈົ້າ ໃນບັນຊີບໍ່ມີ ແຕ່ໃນຄໍຍັງພໍເຫັນຢູ່ຈັກເສັ້ນ. ໂອ້ຍ ຈັບເບິ່ງກ່ອນ ຈັບເບິ່ງກ່ອນ. ພີ່ນ້ອງຈ້າ ຊັ້ນສ່ຳນີ້ຈ້າ. ກ່ອນຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຂອບຄຸນອ້າຍເອື້ອຍເບິດສູ່ຜູ້ສູ່ຄົນເດີຈ້າ. ໂດຍ ສະຫວັດດີເຈົ້າ. ໂທຫາບັກແປັບ ບັກແປັບເພິ່ນຫາກະມາແຕ່ເພິ່ນວ່າ.